ນ້ອງຄະ ຈິ້ວແຈ້ວກະເສດຕົວນ້ອຍ ໃນຄລິບນີ້ມາພົບມາພໍ້ກັນຄືເກົ່ານະຄະ ເປັນຄລິບກ່ຽວກັບປູກຜັກບຸ້ງແກ້ວເສີມລາຍໄດ້ຂອງເຮົານະຄະ ເພື່ອເປັນວິທະຍາທານສຳລັບຜູ້ທີ່ສົນໃຈການປູກຜັກບຸ້ງແກ້ວເນາະພີ່ນ້ອງ. ການປູກຜັກບຸ້ງແກ້ວເພື່ອສ້າງລາຍໄດ້ເສີມນັ້ນເປັນທາງເລືອກທີ່ດີ ເນື່ອງຈາກຜັກບຸ້ງແກ້ວເຕີບໂຕໄດ້ເລັວມາກເລີຍພີ່ນ້ອງ ເກັບກ່ຽວໄດ້ໄວນະຄະ ແລະ ເປັນທີ່ຕ້ອງການຂອງຕະຫຼາດຢ່າງມາກເລີຍ. ໂດຍສະເພາະພວກທີ່ເປັນຮ້ານຂາຍສົ້ມຕຳເນາະພີ່ນ້ອງ ເພິ່ນຈະມັກນຳເອົາຜັກບຸ້ງແກ້ວເນີ້ຍໄປກິນກັບສົ້ມຕຳເນາະ ຂາຍດີມາກໆເລີຍຄ່ະພີ່ນ້ອງ. ພີ່ນ້ອງສາມາດເລີ່ມຕົ້ນປູກໃນພື້ນທີ່ວ່າງ ຢ່າງເຊັ່ນ ນາເຂົ້າຫຼັງລະດູທຳນາເນາະ ກ່ຽວເຂົ້າເສັດສັບຮຽບຮ້ອຍ ຫຼືແມ້ແຕ່ພື້ນທີ່ທີ່ເລັກໆຂ້າງບ້ານ ເພື່ອສ້າງລາຍໄດ້ເສີມທີ່ໜ້າພໍໃຈເລີຍທີດຽວຄ່ະພີ່ນ້ອງ. ສຳລັບຜັກບຸ້ງແກ້ວຂອງເຮົາ ຍິ່ງຕັດຍິ່ງແຕກຂະແໜງອອກເຍອະນະພີ່ນ້ອງ. ການປູກຜັກບຸ້ງແກ້ວນີ້ຈະມີຢູ່ສອງຊະນິດດ້ວຍກັນ ປູກໃນຕົມ ແລ້ວກະປູກໃນນ້ຳ ແລ້ວກະປູກໃນພື້ນທີ່ ທີ່ໃນພື້ນໄຮ່ພື້ນນາຂອງເຮົາກໍສາມາດປູກໄດ້ຄືກັນຄ່ະ ເພາະວ່າຜັກບຸ້ງແກ້ວນີ້ເປັນພືດທີ່ດູແລງ່າຍ ບໍ່ຈຳເປັນຕ້ອງສີດສານກຳຈັດມະແລງເລີຍນະຄະພີ່ນ້ອງ. ຂໍໃຫ້ແຕ່ພຽງນ້ຳພຽງພໍ ສີດປຸ໋ຍ ໃສ່ປຸ໋ຍນຳກໍຄືໄດ້ນະຄະພີ່ນ້ອງ. ການເລືອກທຳເລເດີພີ່ນ້ອງ ການເລືອກທຳເລຕ້ອງຕຽມດິນໃຫ້ຮ່ວນຊຸຍ ແລ້ວກະມີດິນອຸດົມສົມບູນ ອາດມີການປັບປຸງດິນດ້ວຍປຸ໋ຍໝັກ ຫຼື ປຸ໋ຍຄອກ ເພື່ອເພີ່ມຜົນຜະລິດ ເພື່ອຈະທຳໃຫ້ຜັກບຸ້ງເຮົາເນີ້ຍແຕກຂະແໜງໄດ້ເຍອະນະຄະ. ຜັກບຸ້ງແກ້ວນີ້ມັກຂີ້ວົວເດີພີ່ນ້ອງ ຂີ້ວົວນີ້ຈະເປັນປຸ໋ຍອິນຊີທີ່ຍອດຢ້ຽມມາກໆເລີຍ. ໄລຍະເວລາເກັບກ່ຽວກໍສັ້ນນະພີ່ນ້ອງ ຜັກບຸ້ງແກ້ວໃຊ້ເວລາປູກສັ້ນພຽງປະມານ 3 ສັບດາກໍສາມາດເລີ່ມເກັບກ່ຽວໄດ້ ທຳໃຫ້ສາມາດໝູນວຽນເກັບເງິນຂາຍໄດ້ຢ່າງຕໍ່ເນື່ອງນະຄະ. ສຳລັບຕະຫຼາດຮອງຮັບນະ ຕະຫຼາດມີຄວາມຕ້ອງການຜັກບຸ້ງແກ້ວສູງ ທຳໃຫ້ມີໂອກາດຂາຍໄດ້ງ່າຍ ແລະ ຂາຍໃນລາຄາທີ່ດີນຳນະພີ່ນ້ອງ. ເພາະສະນັ້ນ ການປູກຜັກບຸ້ງແກ້ວນີ້ເປັນການລົງທຶນທີ່ໜ້ອຍ ການປູກແບບໝູນວຽນນະພີ່ນ້ອງ. ພີ່ນ້ອງສາມາດປູກຜັກບຸ້ງແກ້ວສະຫຼັບກັບພືດຫຼັກ ຢ່າງເຊັ່ນ ເຂົ້າ ເພື່ອໃຊ້ປະໂຫຍດຈາກພື້ນທີ່ຢ່າງຄຸ້ມຄ່າເນາະ ແລ້ວກໍສ້າງລາຍໄດ້ເສີມໃນຊ່ວງທີ່ບໍ່ໄດ້ປູກເຂົ້າແລ້ວ ກໍຄືກ່ຽວເຂົ້າອອກເສັດສັບຮຽບຮ້ອຍ ໄຖພຣວນດິນ ແລ້ວກໍນຳພັນຂອງຜັກບຸ້ງແກ້ວມາເໜັບໆເອົາຢູ່ຕົງບໍລິເວນທີ່ເຮົາຄາດໄຖໃນນາເຮົາແບບນີ້ເລີຍນະພີ່ນ້ອງ. ຊ່ວງທີ່ເຮົາປູກຕ້ອງມີນ້ຳແບບນີ້ເລີຍນະຄະ ເພາະວ່າຜັກບຸ້ງແກ້ວເພິ່ນຈະມັກມີນ້ຳນະຄະ. ພີ່ນ້ອງຂອງເຮົາບາງຄົນເດີຈ້າ ບາງຄົນສາມາດສ້າງລາຍໄດ້ເສີມຈາກການປູກຜັກບຸ້ງແກ້ວໄດ້ຫຼາຍພັນບາດຕໍ່ວັນນະຄະ ຫຼື ຫຼັກໝື່ນບາດຕໍ່ເດືອນ ຂຶ້ນຢູ່ກັບຂະໜາດພື້ນທີ່ ແລ້ວກໍຊ່ອງທາງການຂາຍນຳນະພີ່ນ້ອງ. ບາງລາຍສາມາດສ້າງລາຍໄດ້ສູງເຖິງ 100,000 ບາດຕໍ່ປີ ຈາກການປູກໃນພື້ນທີ່ພຽງ 1 ໄຮ່ເທົ່ານັ້ນນະພີ່ນ້ອງ. ພີ່ນ້ອງຂອງເຮົາຜູ້ໃດທີ່ບໍ່ເຄີຍປູກ ກໍເລີ່ມຕົ້ນຈາກພື້ນທີ່ເລັກໆກ່ອນ ເພື່ອສຶກສາຕະຫຼາດ ແລະ ທົດລອງປູກເນາະ ວ່າເຮົາຈະໄປໄດ້ສວຍຫຼືບໍ່. ຖ້າເກີດໄປໄດ້ສວຍ ເຮົາກໍຕ້ອງຂະຫຍາຍພື້ນທີ່ໄປອີກເນາະ. ສຶກສາເທັກນິກການປູກໃຫ້ໄດ້ຜົນຜະລິດທີ່ດີ ຕົ້ນອວບຍອດໃຫຍ່ ເພື່ອໃຫ້ໄດ້ລາຄາດີນະພີ່ນ້ອງ. ກໍເບິ່ງຕາມຊ່ອງຈິ້ວແຈ້ວກະເສດຕົວນ້ອຍ ດຽວຈະອັບເດດໃຫ້ພີ່ນ້ອງຂອງເຮົາໄດ້ຮັບຮູ້ທຸກໆເລື່ອງລາວໃນການທຳກະເສດ ເພື່ອເປັນວິທະຍາທານໃຫ້ພີ່ນ້ອງຂອງເຮົາໄດ້ຮັບຮູ້ກັນຄ່ະ. ວິທີການປູກຜັກບຸ້ງແກ້ວນະພີ່ນ້ອງຄະ ສຳລັບຜູ້ທີ່ປູກຢູ່ໃນພື້ນດິນທີ່ມີນ້ຳປະປາຍນະຄະ ລະຫວ່າງແຖວ ລະຫວ່າງກໍປະມານ 3 ເມັດເດີພີ່ນ້ອງຈ໋າ. ເມື່ອຜັກບຸ້ງມີອາຍຸປະມານ 7 ວັນ ເລີ່ມໃຫ້ປຸ໋ຍມູນວົວ ກໍຄືຂີ້ວົວທີ່ ມູນວົວທີ່ເຮົາລ້ຽງໄວ້ ຫຼື ໄປຊື້ມາກໍໄດ້ຄ່ະພີ່ນ້ອງຄະ ກະສອບລະ 50 ບາດ ສຳລັບຜູ້ທີ່ບໍ່ໄດ້ລ້ຽງເນາະ. ແລ້ວກະເພື່ອທີ່ຈະເລັ່ງການຈະເລີນເຕີບໂຕ ເພື່ອທີ່ຈະໃຫ້ຍອດຂອງຜັກບຸ້ງຂອງເຮົານີ້ອວບ ເລີ່ມຕົ້ນໂດຍຍອດອວບນີ້ ມັນຈະສົ່ງຜົນໃຫ້ຜັກບຸ້ງເຮົານີ້ງາມສະເໝີກັນນະຄະ. ແລ້ວກະໃນສັບດາທີ 2 ຫວ່ານປຸ໋ຍຄອກອີກຮອບໜຶ່ງເດີພີ່ນ້ອງ ໃຫ້ທົ່ວແປງນະຄະ. ວັນຖັດມາກໍໃຫ້ປ່ອຍນ້ຳຈາກບໍ່ບາດານຂອງເຮົານະ ເຂົ້າແປງປູກ ໃຫ້ລະດັບນ້ຳຢູ່ປະມານໜ້າແຂ້ງຂອງເຮົານີ້ລະ ເພື່ອໃຫ້ຜັກບຸ້ງເລີ່ມຖອດຍອດນະພີ່ນ້ອງ. ປະມານສັບດາທີ 4 ທີນີ້ ພໍສັບດາທີ 4 ກໍໄດ້ເກັບຍອດຂາຍແລ້ວນະ ທຳລາຍໄດ້ວັນລະ 400 ເຖິງ 500 ບາດເລີຍທີດຽວ. ສົ່ງພໍ່ຄ້າແມ່ຄ້າທີ່ຂາຍໃນຕະຫຼາດສົດ ຂາຍກຳລະ 10 ບາດກໍໄດ້ຄ່ະພີ່ນ້ອງ ຂາຍສົ່ງ 10 ກຳ 70 ບາດ. ສ່ວນເສດຜັກບຸ້ງທີ່ ທີ່ເຫຼືອອອກມາກະນຳໄປໃຫ້ອາຫານປາທີ່ເຮົາລ້ຽງໄວ້ກະໄດ້ຄືກັນ. ອັນນີ້ຄືມີຜົນດີຕໍ່ການປູກຜັກບຸ້ງ ບໍ່ໄດ້ເສຍຫາຍເລີຍຄ່ະພີ່ນ້ອງ. ສຳລັບຜູ້ທີ່ມີປາລ້ຽງກະໃຊ້ໄດ້ຄືກັນເນາະ, ຕັດສ່ວນຍອດອອກໄປໃຫ້ຕະຫຼາດ ສົ່ງຕະຫຼາດ. ສຳລັບເສດມັນເຮົາກະໂຍນໃຫ້ປາຂອງເຮົາ ເພື່ອໃຫ້ປາກິນອີກທອດໜຶ່ງ. ອັນນີ້ຄືຜົນພອຍໄດ້ຂອງເຮົານະຄະ. ໂອເຄຄ່ະພີ່ນ້ອງຄະ ຄລິບນີ້ຈິ້ວແจ๋ວກະເສດຕົວນ້ອຍ ພ້ອມກັບຄຸນແມ່ ເດີນທາງມາເຖິງໄລຍະສຸດທ້າຍແລ້ວ. ກະຂອບບຸນຂອບຄຸນຜູ້ທີ່ໃຫ້ຄວາມສົນໃຈດູຄລິບນ້ອງເນາະ. ຢ່າລືມກົດໄລ ກົດຕິດຕາມ ເພື່ອທີ່ຈະບໍ່ພາດຄລິບຂ່າວສານດີໆຈາກທາງຊ່ອງຂອງເຮົາ. ໂອກາດນີ້ຂໍລາໄປກ່ອນ. ຂອບຄຸນ ແລະ ສະຫວັດດີຄ່ະ.